ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର, ପଢୁଛନ୍ ସୁପ୍ରୀତି ମିଶ୍ର। ଜୁହାର। ପହଲା ମୁଖିଆ ଖବର। ଦେଶର 103ଟା ଅମୃତ ଭାରତ ରେଲ ଷ୍ଟେସନକେ ଆଏବା କାଏଲ ଉଦ୍ଘାଟନ କରବେ ପ୍ରଧାନମନ୍ତ୍ରୀ। ପ୍ରଧାନମନ୍ତ୍ରୀ ଜନମନ ଯୋଜନାର ସମୀକ୍ଷା କଲେ ମୁଖ୍ୟମନ୍ତ୍ରୀ। ଚନ୍ଦ୍ରଯାନ-4 ଆଉ 5 ଲାଗି ମୂଲ ହେଇଛେ ପ୍ରକ୍ରିୟା, ସୂଚନା ଦେଲେ ଇସ୍ରୋ ଅଧ୍ୟକ୍ଷ। ବାହାରିଲା ଯୁକ୍ତ ଦୁଇ ପରୀକ୍ଷା ଫଲ୍, ରାଏଜେ ମୋଟ ପାସ୍ ହାର 82.77%। ଆଉ ମହିଳା ସରକାରୀ କର୍ମଚାରୀମାନଙ୍କର ମାତୃତ୍ୱ ଛୁଟି ଲାଗି ନିୟମ ଥିର୍ କଲେ ରାଜ୍ୟ ସରକାର। ଏଥର ପୂରା ଖବର। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏବା କାଏଲ ଅମୃତ ଭାରତ ଷ୍ଟେସନ ଯୋଜନା ଥି ଦେଶର 103ଟା ରେଲ ଷ୍ଟେସନର ପୁନର୍ବିକାଶ କାମକେ ଉଦ୍ଘାଟନ କରବେ। 1100 କୋଟିନୁ ଅଧିକା ଟଙ୍କା ଖର୍ଚ୍ଚା କରାଯାଇକରି 18ଟା ରାଜ୍ୟ ଆଉ କେନ୍ଦ୍ରଶାସିତ ଅଞ୍ଚଳନ ଇ ଅମୃତ ଷ୍ଟେସନମାନଙ୍କର ଶୁଭାରମ୍ଭ ହେବା। ଆଏବା କାଏଲ ଦିନର 11:30 ବଜେ ରାଜସ୍ଥାନର ବିକାନେର ଠାନେ ପ୍ରଧାନମନ୍ତ୍ରୀ ଅମୃତ ଷ୍ଟେସନମାନଙ୍କର ଶୁଭାରମ୍ଭ କରବାର ସହିତ ବିକାନେର ମୁମ୍ବାଇ ଏକ୍ସପ୍ରେସ ଟ୍ରେନର ବିଲ୍ ଶୁଭାରମ୍ଭ କରବେ। ଇତାର ସହିତ ପ୍ରଧାନମନ୍ତ୍ରୀ ବିକାନେର ପଲାନା ଠାନେ 26,000 କୋଟିନୁ ଅଧିକା ଟଙ୍କାର ଭିନ୍ ଭିନ୍ ଉନ୍ନୟନ ପ୍ରକଳ୍ପର ଶିଳାନ୍ୟାସ ଆଉ ଉଦ୍ଘାଟନ କରବେ। ରାଜ୍ୟର ଭିନ୍ ଭିନ୍ ଜିଲ୍ଲାନ ଖାଲି ଥିବା 43ଟା ସରପଞ୍ଚ, 40ଟା ପଞ୍ଚାୟତ ସମିତି, ପାଞ୍ଚଟା ଜିଲ୍ଲା ପରିଷଦ, 1043ଟା ୱାର୍ଡ ମେମ୍ବର ପଦ ଲାଗି ଆଏବା ଜୁନ୍ 22ନୁ 25 ତାରିଖ ତକ୍ ହେବାରକେ ଥିବା ଉପନିର୍ବାଚନକେ ରାଜ୍ୟ ନିର୍ବାଚନ ଆୟୋଗ ଆଏଜ୍ ସ୍ଥଗିତ ଘୋଷଣା କରିଛନ୍। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଭୁବନେଶ୍ୱର ଲୋକସେବା ଭବନ ଠାନେ ଆଏଜ୍ ରାଏଜ୍ୟେ କାର୍ଯ୍ୟକାରୀ ହେଉଥିବା ପିଏମ୍ ଜନମନ ଯୋଜନାର ଅଗ୍ରଗତି ବାବଦେ ସମୀକ୍ଷା କରିଛନ୍। 14ଟା ଜିଲ୍ଲାର ଦୁର୍ଗମ ଇଲାକାକେ ଚାଲିଥିବା ଇ ଯୋଜନାର ଅଗ୍ରଗତି ସଚିବମାନେ ନିଜେ ଯାଇକରି ତଦାରଖ କରବାରକେ ମୁଖ୍ୟମନ୍ତ୍ରୀ ନିର୍ଦ୍ଦେଶ ଦେଇଛନ୍। ବୈଠକର ସୂଚନା ଅନୁସାରେ 2026 ବଛର ଶେଷ ବେଲ ତକର 45,408ଟା ଘର, ଗ୍ରାମ୍ୟ ଉନ୍ନୟନ ବିଭାଗ ତରଫୁ 200 କିଲୋମିଟର ପକ୍କା ସଡ଼କ, 1646ଟା ଗାଁକେ ପାଇପ୍ ଥି ପାଏନ୍ ଯୁଗାବାର, 351ଟା ଇଲାକାନ ମୋବାଇଲ ଟାୱାର ଲଗାବାର, 405ଟା ଇଲାକାନ ଛାତ୍ରଛାତ୍ରୀମାନଙ୍କର ଲାଗି ହଷ୍ଟେଲ ତିଆରି ଆର୍ 64ଟା ବହୁମୁଖୀ କେନ୍ଦ୍ର ବନାବାରକେ ଲକ୍ଷ୍ୟ ରଖାଯାଇଛେ। ସବୁ କାମ ଠିକ୍ ସମୟ ଥି ସାରବାରକେ ମୁଖ୍ୟମନ୍ତ୍ରୀ ବିଭାଗୀୟ ଅଧିକାରୀମାନଙ୍କୁ ପରାମର୍ଶ ଦେଇଛନ୍। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଭୁବନେଶ୍ୱର ଲୋକସେବା ଭବନ ଠାନେ ଆଏଜ୍ ମହିଳା ଆଉ ଶିଶୁ ବିକାଶ ବିଭାଗ ତରଫୁ ଅଙ୍ଗନବାଡ଼ିମାନକେ ଚାଲିଥିବା ଆମେ ପଢ଼ିବା ଆମ ଭାଷାରେ କାର୍ଯ୍ୟକ୍ରମର ସମୀକ୍ଷା କରିଛନ୍। ସେନ୍ତା ବିଭାଗ ତରଫୁ ଆଗକେ କାର୍ଯ୍ୟକାରୀ ହେବାରକେ ଥିବା ମୁଖ୍ୟମନ୍ତ୍ରୀ କନ୍ୟା ବିବାହ ଯୋଜନା ବାବଦେ ଭିଲ୍ ସମୀକ୍ଷା କରିଛନ୍। ରାଏଜ୍ୟେ ଇହାଦେ 15ଟା ଜିଲ୍ଲାର ଅଙ୍ଗନବାଡ଼ି କେନ୍ଦ୍ରମାନକେ ସାନ୍ତାଲି, ଓରାମ, କୋୟା, ମୁଣ୍ଡା, କୁଇ, ଜୁଆଙ୍ଗ ବାଗିର୍ 17ଟା ଆଞ୍ଚଲିକ ଭାଷା ଥି ଛୁଆମାନକୁ ପାଠ୍ ପଢ଼ା ଯାଉଛି। ଛୁଆମାନକୁ ଛୋଟ୍ ସମିଆନୁ ହିଁ ନିଜର ମାତୃଭାଷା ଥି ପାଠ୍ ପଢ଼ାଲେ ତାଙ୍କର ଆତ୍ମବିଶ୍ୱାସ ବଢ଼ବାର୍ ସହିତ ଭବିଷ୍ୟତ ଥି ପାଠ୍ ପଢ଼ବାର୍ ଲାଗି ତହକ ହେଇପାରବା ବୋଲି ବୈଠକ ଥି ମୁଖ୍ୟମନ୍ତ୍ରୀ ଅଧିକାରୀମାନକୁ ପରାମର୍ଶ ଦେଇଛନ୍। ସେନ୍ତା କନ୍ୟା ବିବାହ ଯୋଜନା ଥି ବିଧବା ଝିଅମାନକୁ ଭିଲ୍ ସାମିଲ କରବାରକେ ମୁଖ୍ୟମନ୍ତ୍ରୀ ଇ ଅବସରେ ଜୋର ଦେଇଛନ୍। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏବା 25 ତାରିଖ ରଏବାର ଦିନ ସକାଲର 11 ବଜେ ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମ ଜରିଏ ଦେଶ ଆଉ ଦୁନିଆ ସାରା ଲୋକଙ୍କର ସାଙ୍ଗେ ବିଚାର ବିନିମୟ କରବେ। ଇଟା ତାଙ୍କର 122 ନମ୍ବର ମନ୍ କି ବାତ୍ କାର୍ଯ୍ୟକ୍ରମ ହେବା। ଏଥିର୍ ଲାଗି ପ୍ରଧାନମନ୍ତ୍ରୀ ସାଧାରଣ ଲୋକଙ୍କର ମତାମତ ମାଗିଛନ୍। ଲୁକେ ନମୋ ଆପ୍ ଆର୍ ମାଇ ଗଭ୍ ପୋର୍ଟାଲ ଥି ସେମାନଙ୍କର ମତାମତ ଦେଇପାରବେ। ଇତାର ଛଡ଼ା 1800117800 ଡାଏଲ କରିକରି ନିଜେ ନିଜର ମତାମତ ରେକର୍ଡ କରେଇ ପାରବେ। 1922 ନମ୍ବରକେ ମିସ୍ଡ କଲ୍ ଦେଇକରି ଏସ୍ଏମ୍ଏସ୍ ଜରିଏ ନିଜର ମତାମତ ଆଏବା 23 ତାରିଖ ଭିତରେ ଦେଇପାରବେ। ଚନ୍ଦ୍ରଯାନ-4 ଆଉ 5 ଲାଗି କାମ ମୂଲ ହେଇଯାଇଛେ ବୋଲି ଭାରତୀୟ ମହାକାଶ ଗବେଷଣା ପ୍ରତିଷ୍ଠାନ ଇସ୍ରୋର ଅଧ୍ୟକ୍ଷ ଡକ୍ଟର ଭି ନାରାୟଣନ କହିଛନ୍। ଭୁବନେଶ୍ୱର ଠାନେ ଗୁଟେ କାର୍ଯ୍ୟକ୍ରମ ଥି ଯୋଗ ଦେଇକରି ଡକ୍ଟର ନାରାୟଣ କହିଛନ୍, ଚନ୍ଦ୍ରଯାନ-4 ଚନ୍ଦ୍ରପୃଷ୍ଠନୁ ଭିନ୍ ଭିନ୍ ନମୁନା ଧରିକରି ପୃଥିବୀକେ ଫିରବା। ଇଟା ଭାରତର ପହେଲା ଚନ୍ଦ୍ରନୁ ଫିରିଥିବାର ଅଭିଯାନ ହେବା। ତାର ଉତରୁ ଜାପାନ ସାଙ୍ଗେ ମିଶିକରି ଚନ୍ଦ୍ରଯାନ-5 ଚନ୍ଦ୍ରକେ ପଠାଯିବା। ଇତାର ସହିତ ଭାରତ ମହାକାଶନୁ ନିଜର ସ୍ପେସ୍ ସେଣ୍ଟର ଥାପନା କରବାରକେ ଭିଲ୍ ଯୋଜନା କରିଛେ ବୋଲି ଡକ୍ଟର ନାରାୟଣନ କହିଛନ୍। ସେ ଆହୁରି କହିଛନ୍, ଅପରେସନ ସିନ୍ଦୂର ଥି ଭାରତର ସୁରକ୍ଷା ବ୍ୟବସ୍ଥାକେ 56ଟା ଉପଗ୍ରହ ମହାକାଶନୁ ନଜର ରଖିଥିଲା। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ଉଚ୍ଚ ମାଧ୍ୟମିକ ଶିକ୍ଷା ପରିଷଦ, ସିଏଚ୍ଏସ୍ଇ ପରିଚାଲିତ ଯୁକ୍ତ ଦୁଇ କଳା, ବିଜ୍ଞାନ, ବାଣିଜ୍ୟ ଆଉ ଧନ୍ଦାମୂଲକ ପାଠ୍ୟକ୍ରମର ପରୀକ୍ଷା ଫଲ୍ ଆଏଜ୍ ବାହାରିଛେ। ରାଏଜ୍ୟେ ପାସ୍ ହାର 82.77 ରହିଥିବାର ବେଲକେ ବିଜ୍ଞାନ ଥି 87.49, କଳା ଥି 80.51, ବାଣିଜ୍ୟ ଥି 83.02 ଆର୍ ଧନ୍ଦାମୂଲକ ଶିକ୍ଷା ଥି ପାସ୍ ହାର 60.57% ରହିଛେ। 3,82,729 ଜଣ ଛାତ୍ରଛାତ୍ରୀ ପରୀକ୍ଷା ଦେଇଥିବାର ବେଲକେ 3,16,787 ଜଣ ପାସ୍ କରିଛନ୍। ପରୀକ୍ଷାର୍ଥୀ ପିଲାମାନଙ୍କରନୁ ଟୁକେଲମାନେ ଭଲ୍ ପ୍ରଦର୍ଶନ କରିଛନ୍। ପରିଷଦର ଭୁବନେଶ୍ୱର କାର୍ଯ୍ୟାଳୟ ଠାନେ ବିଦ୍ୟାଳୟ ଆଉ ଗଣଶିକ୍ଷା ମନ୍ତ୍ରୀ ନିତ୍ୟାନନ୍ଦ ଗଣ୍ଡ ପରୀକ୍ଷା ଫଳାଫଳ ପୁସ୍ତିକା ଉନ୍ମୋଚନ କରିକିରି କହିଛନ୍। ଚଳିତ ବର୍ଷ ଯୁକ୍ତ ଦୁଇ ପରୀକ୍ଷାରେ ପିଲାମାନେ, ଯେଉଁ ଛାତ୍ରଛାତ୍ରୀ ପରୀକ୍ଷା ଦେଇଥିଲେ, ସେମାନେ ପାସ୍ କରିଛନ୍ତି ଏବଂ ଆମେ ଆନୁଷ୍ଠାନିକ ଭାବରେ ଆଜି ଏ ଫଳାଫଳ ଆପଣଙ୍କ ସମ୍ମୁଖରେ ଘୋଷଣା କରୁଛୁ, ଯାହାକି ଛାତ୍ରଛାତ୍ରୀମାନେ ୱେବସାଇଟ୍ ମାଧ୍ୟମରେ ତାଙ୍କର ଫଳାଫଳ ସମସ୍ତେ ଜାଣିପାରିବେ ଏବଂ ଆଗାମୀ ଦିନରେ ସେମାନେ ରିଜଲ୍ଟ ନେଇ ସେମାନେ ଉଚ୍ଚଶିକ୍ଷା ପାଇଁ +3ରେ ସେମାନେ ବିଭିନ୍ନ କଲେଜରେ ସେମାନେ ଆଡ଼ମିସନ୍ ନେବେ। ତେଣୁ ଆଜି ଆନୁଷ୍ଠାନିକ ଭାବରେ ଉଚ୍ଚ ମାଧ୍ୟମିକ ଶିକ୍ଷା ପରିଷଦ ତରଫରୁ ଆଜି ଏ ଯୁକ୍ତ ଦୁଇର ଫଳାଫଳ ଆମେ ଘୋଷଣା କରିଛୁ। ରାଜ୍ୟ ମହିଳା ସରକାରୀ କର୍ମଚାରୀମାନଙ୍କର ମାତୃତ୍ୱ ଛୁଟିକେ ନେଇକରି ଥିବା ସମସ୍ୟା ଦୂର କରିକରି ଇ ବାବଦ୍ ପ୍ରସ୍ତାବକେ ମୁଖ୍ୟମନ୍ତ୍ରୀ ଅନୁମୋଦନ କରିଛନ୍। ପ୍ରସ୍ତାବ ଅନୁସାରେ ମହିଳା କର୍ମଚାରୀମାନେ 180 ଦିନର ମାତୃତ୍ୱ ଛୁଟି ନେଇପାରବେ। ପ୍ରସବ ତାରିଖର 3 ମାସ ଆଘନୁ ନାହେଲେ ତାରିଖର 6 ମାସ ଭିତରେ ମହିଳାମାନେ ଏକା ସାଙ୍ଗେ ହେଉ କି ଖେପ୍ ଖେପ୍ କରି ଇ ଛୁଟି ନେଇପାରବେ। ମହିଳା କର୍ମଚାରୀମାନେ ଛୁଆ ଜନମ ସମିଆ ବେଲକେ ସରକାରୀ ସେବା ଥି ନାଇଁ ଥିଲେ, ମାତରକ ପଛେ ଯୋଗ ଦେଇଥିଲେ ବିଲ୍ ମାତୃତ୍ୱ ଛୁଟି ନେଇପାରବେ। ସେନ୍ତା ଗର୍ଭପାତ, ଜନମ ଛୁଆର ମୃତ୍ୟୁ କି ମଲା ଛୁଆ ଜନମ ହେଲେ ବିଲ୍ ଛୁଟି ନେଇପାରବେ। ହେଲେ କେନ୍ସି ବିଲ୍ ସ୍ୱୀକୃତି ପାଇଥିବା ଡାକ୍ତରଖାନାମାନକେ ପ୍ରସବ ହେଇଥିବାର କଥା ବୋଲି ପ୍ରସ୍ତାବ ଥି ସ୍ପଷ୍ଟ କରାଯାଇଛେ। ଭାରତର ବିକାଶ ଥି ପଶ୍ଚିମ ଓଡ଼ିଶାର ଯୋଗଦାନ କେତନି କେତେ ରହିଛେ ବୋଲି ଜି-20 ସେର୍ପା ଆର୍ ନୀତି ଆୟୋଗର ଆଘର କାର୍ଯ୍ୟନିର୍ବାହୀ ଅଧିକାରୀ ଅମିତାଭ କାନ୍ତ କହିଛନ୍। ବୁର୍ଲା ଏମସିଏଲ୍ ଠାନେ ଆଏଜ୍ ଗୁଟେ ସମୀକ୍ଷା ବୈଠକ କରିକରି ଶ୍ରୀ କାନ୍ତ କହିଛନ୍, କୁଇଲା, ଖଣି, ଆଲୁମିନିୟମ ବାଗିର କ୍ଷେତ୍ର ଥି ଦେଶର ବିକାଶ ଦିଗେ ପଶ୍ଚିମ ଓଡ଼ିଶାର ଯୋଗଦାନ ବହୁତଟେ ଅଛେ। ସେଥିର୍ ଲାଗି ଇ ଇଲାକାର ବିକାଶ ଜରୁରୀ ଏ। ଦେଶ ବିଦେଶନୁ ଆସୁଥିବା ଷ୍ଟାର୍ଟଅପ୍ ଇକୋସିଷ୍ଟମ କେନ୍ତା କରି ଇନ ପ୍ରୟୋଗ କରାଯାଇ ପାରବା, ସେ ବାବଦେ ଶ୍ରୀ କାନ୍ତ ଜୋର ଦେଇଛନ୍। ହୀରାକୁଦ ଠାନେ ଭାସମାନ ସୌର ପ୍ରକଳ୍ପ ଜରିଏ ସବୁଜ ଶକ୍ତି ଉତ୍ପାଦନର ବଡ଼ ସୁଯୋଗ ରହିଛେ ବୋଲି ଶ୍ରୀ କାନ୍ତ କହିଛନ୍। मुझे बड़ी खुशी हुई, क्योंकि ये जो एरिया है भारत का, वेस्टर्न उड़ीसा, ये भारत की प्रगति और विकास में इसका बहुत बड़ा कंट्रीब्यूशन है। ये कोल हो, एल्यूमिनियम हो, माइनिंग हो, ये सब क्षेत्र में बहुत बड़ा कंट्रीब्यूशन देश के लिए कर रहा है और इस एरिया का विकास बहुत आवश्यक है और बहुत जोरों का विकास आवश्यक है। ବିଶ୍ୱବିଦ୍ୟାଳୟ, ମହାବିଦ୍ୟାଳୟମାନକେ ଛାତ୍ର ସଂସଦ ନିର୍ବାଚନ କରବାର ଲାଗି ଉଚ୍ଚଶିକ୍ଷା ବିଭାଗ ତରଫୁ ତୟାରୀ ମୂଲ ହେଇଯାଇଛେ। ବିଭାଗୀୟ ମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜଙ୍କର ସୂଚନା ଅନୁସାରେ ଦଶହରା ଆଘନୁ ଛାତ୍ର ସଂସଦ ନିର୍ବାଚନ ହେବାର ପୂରା ସମ୍ଭାବନା ରହିଛେ। ଇଥିର୍ ଲାଗି ଉଚ୍ଚ ଶିକ୍ଷାନୁଷ୍ଠାନମାନକେ ଠିକ୍ ସମୟଥି ନିର୍ବାଚନ ସାରବାର ଲାଗି ଚେଷ୍ଟା ଜାରି ରହିଛେ ବୋଲି ମନ୍ତ୍ରୀ ଶ୍ରୀ ସୂରଜ କହିଛନ୍। ଖଡ଼ିଆଲ ନିୟନ୍ତ୍ରଣ ବଜାର କମିଟି ପାଖେ ଆଏଜ୍ ଡାଲୁଆ ଧାନ ଘିନବାର ଲାଗି ମଣ୍ଡି ଉଦ୍ଘାଟନ ହେଇଛେ। ସମବାୟ ସମିତି ସଭାପତି କାର୍ଯ୍ୟକ୍ରମ ଥି ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ମଣ୍ଡିକେ ଉଦ୍ଘାଟନ କରିଛନ୍। ଆଏଜ୍ ପହେଲା ଦିନେ ଖଡ଼ିଆଲ ମଣ୍ଡିନ ଛଅ ଜଣ ଚାଷୀ 400 କୁଇଣ୍ଟାଲନୁ ଅଏତକା ଧାନ ବିକବାର ଲାଗି ଆନିଥିଲେ। ନୂଆପଡ଼ା ଠାନେ ଜିଲ୍ଲାପାଳ ମଧୁସୂଦନ ଦାସଙ୍କର ଅଧ୍ୟକ୍ଷତା ଥି ଜିଲ୍ଲା ପରିବେଶ ନିୟନ୍ତ୍ରଣ ସମିତିର ବୈଠକ ହେଇଯାଇଛେ। ରାଜ୍ୟ ପ୍ରଦୂଷଣ ନିୟନ୍ତ୍ରଣ ବୋର୍ଡ ବଲାଙ୍ଗୀର ଶାଖାର ଆଞ୍ଚଲିକ ଅଧିକାରୀଙ୍କର ଦେଖରେଖ ଥି ହେଇଥିବା ବୈଠକ ଥି ଜଙ୍ଗଲ ବିଭାଗ ଅଧିକାରୀ ଆର୍ କର୍ମଚାରୀମାନେ ଯୋଗ ଦେଇକରି ଜିଲ୍ଲାର ମାଟି, ପାଏନ୍, ପବନ ଆର୍ ପ୍ରଦୂଷଣକେ ରୋକବା ଲାଗି ଆହ୍ୱାନ ଦେଇଛନ୍। ଦେବଗଡ଼ ଜିଲ୍ଲାପାଳଙ୍କର କାର୍ଯ୍ୟାଳୟ ଠାନେ ଜିଲ୍ଲା ଦକ୍ଷତା ବିକାଶ ଆଉ ନିୟୋଜନ କାର୍ଯ୍ୟାଳୟ ତରଫୁ ସ୍ମାର୍ଟଫୋନ୍ ଆସେମ୍ବଲିଂ ଟ୍ରେନିଂ ଥି ସଫଲ ହେଇଥିବା 15 ଜଣ ଜୁଆନ ଟୁକେଲକୁ ନିଯୁକ୍ତି ପତ୍ର ଦିଆଯାଇଛି। ଗଲା 3 ମାସ ହେଲା ଇ ଟୁକେଲମାନେ ଦେବଗଡ଼ ଦକ୍ଷତା ବିକାଶ କେନ୍ଦ୍ରନ ତାଲିମ ନେଉଥିଲେ। ଆଏବା 4-5 ଦିନ ଭିତରେ ମୌସୁମୀ ବାୟୁ କେରଳ ପହଞ୍ଚିପାରେ ବୋଲି ଭାରତୀୟ ପାଣିପାଗ ବିଭାଗ ଅନୁମାନ କରିଛେ। ସେଆଡ଼େ ଆଏବା 24 ଘଣ୍ଟା ଭିତରେ ରାଜ୍ୟର ବଡ଼ଭାଗି ଜାଗାନ ଘଡ଼ଘଡ଼ି ସାଙ୍ଗେ ବର୍ଷା ହେଇପାରେ ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ଅନୁମାନ କରିଛେ। ଝାରସୁଗୁଡ଼ା, ସମ୍ବଲପୁର, ବରଗଡ଼, ସୁନ୍ଦରଗଡ଼, ନୂଆପଡ଼ା, ବଲାଙ୍ଗୀର ସହିତ 16ଟା ଜିଲ୍ଲାକେ ଜବର ଧୁକାଗଡି ଲାଗି ପାଣିପାଗ କେନ୍ଦ୍ର ସତର୍କ କରିଛେ। ଶେଷେ ମୁଖିଆ ଖବର ଫେର୍ ଘେ। ଦେଶର 103ଟା ଅମୃତ ଭାରତ ଷ୍ଟେସନକେ ଆଏବା କାଏଲ ଉଦ୍ଘାଟନ କରବେ ପ୍ରଧାନମନ୍ତ୍ରୀ। ଚନ୍ଦ୍ରଯାନ 4 ଆଉ 5 ଲାଗି ମୂଲ ହେଇଛେ ପ୍ରକ୍ରିୟା, ସୂଚନା ଦେଲେ ଇସ୍ରୋ ଅଧ୍ୟକ୍ଷ। ବାହାରିଲା ଯୁକ୍ତ ଦୁଇ ପରୀକ୍ଷା ଫଲ୍, ରାଇଜେ ମୋଟ ପାସ୍ ହାର 82.77%। ଆଉର୍ ମହିଳା ସରକାରୀ କର୍ମଚାରୀମାନଙ୍କର ମାତୃତ୍ୱ ଛୁଟି ଲାଗି ନିୟମ ଥିର୍ କଲେ ରାଜ୍ୟ ସରକାର। ଆଜିର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।